ສຽງກິນຫ້າວ ສຽງແຄນເຈົ້າ ຊຸມໝູ່ສາວ ຜູ້ບ່າວ ສາວສ່ຳນ້ອຍ ເທິງສາວສ່ຳນ້ອຍ ເທິງບ່າວສ່ຳນ້ອຍ ເດັກເດັກເດັກນ້ອຍ ພາກັນມາຫຸ້ມມາແຫ່ ແຕ່ແມ່ນຍາມດຽວເທົ່ານັ້ນແຫຼະ ລູກຫຼານເອີຍ ບຸນເດືອນສີ່ ມະຫາພະເວດສັນດອນ ແຫ່ພະເວດເຂົ້າເມືອງ. ຢ່າຟ້າວແຫ່ ລູກຫຼານ ຢ່າຟ້າວແຫ່ ມາຟັງຄວາມມາຄວາມໄປສາກ່ອນ ຈັ່ງຫ້າວ ຈັ່ງຈ້າວ ຈັ່ງແຫ່ກະໄດ້. ເອົ້າ ບໍ່ໄດ້ເວົ້າໄວ້ແຕ່ແລກ ກະເວົ້າຕອນນີ້ກະບໍ່ທັນໄດ້ຖືວ່າໂດນດອກເນາະ. ເລື່ອງລາວທັງຫຼາຍທີ່ເກີດຂຶ້ນຢູ່ນີ້ ກະໄລ່ຕັ້ງແຕ່ມັນເປັນເຫດການໃນຄັ້ງພະພຸດທະການ ກະຄືໃນຄັ້ງຂອງອົງພະສຳມາສຳພຸດທະເຈົ້າເພິ່ນຍັງຄົງມີພະຊົນຢູ່ ກະຄືເພິ່ນໄດ້ກ່າວໄປໂປດພະປະຢູລະຍາດ ແລ້ວກະໃນເມືອງກະບິລະພັດ ເຊິ່ງໜຶ່ງໃນນັ້ນກະຄືພະເຈົ້າສຸດໂທທະນະ ກະຄືພະບິດາຂອງເພິ່ນນຳ. ເມື່ອເພິ່ນກັບມາພຳນັກຢູ່ໃນນິໂຄທາລາມ ເພິ່ນກະໄດ້ກ່າວຕໍ່ພະພິກຂຸສົງ ໃຫ້ປາລົບຄວາມພຽນ ໃຫ້ພິຈາລະນາສິ່ງທີ່ເປັນ ໃຫ້ຕໍ່ສູ້ກັບຄວາມລຳເຄັນ ໂດຍການຍົກເອົາພະເຈົ້າ 10 ຊາດ ຄືພະເຈົ້າທັງ 10 ຊາດຂຶ້ນມາສະແດງນະ ເຂົາເອີ້ນວ່າ 10 ຊາດຂອງພະມະຫາບຸລຸດ ຂອງເພິ່ນເອງນັ້ນລະ ຄືຂອງພະຕະຖາຄົດນັ້ນແຫຼະ ໄລ່ມາຕັ້ງແຕ່ພະເຕມີເພິ່ນໄລ່ຈົນມາຮອດພະວິທູນ ຈົນມາຮອດພະເວດສັນດອນ ທັງໝົດກະມີ 10 ຊາດດ້ວຍກັນ. ສະນັ້ນຈິງໆ ຄວາມໝາຍຂອງພະເວດສັນດອນຈິງໆ ກະຄືພະເຈົ້າທັງ 10 ຊາດ ແຕ່ວ່າແຕ່ລະຊາດ ແຕ່ລະຊາດ ຕັ້ງແຕ່ຊາດທີໜຶ່ງເປັນພະເຕມີ ຊາດທີສອງເປັນພະຊະນົກນະ ຊາດທີສາມເປັນພະສຸວັນນະສາມນະ ຊາດທີສີ່ເປັນພະເນມິລາດ ໄລ່ມາຈົນຮອດພະວິທູນ ຈົນມາຮອດພະເວດສັນດອນ. ເພິ່ນວ່າຊາດທີໜຶ່ງຮອດຊາດທີເກົ້າ ມາຮອດພະວິທູນນີ້ ກະຍັງຖືວ່າເປັນຊາດທີ່ບຳເພັນດຽວນະ ແຕ່ວ່າມີຊາດສຸດທ້າຍເປັນຊາດທີ 10 ກະຄືຊາດທີ່ເປັນມະຫາຊາດ ກະຄືຊາດສຸດທ້າຍຂອງເພິ່ນຄືທານະບາລະມີ. ຊາດນີ້ມະຫາເວດສັນດອນມາປະສູດອີກເທື່ອໜຶ່ງເປັນເວດສັນດອນ ພະເວດສັນດອນນີ້ເພິ່ນບຳເພັນຄົບທຸກຢ່າງເລີຍ ຄົບທຸກບາລະມີເລີຍ.